ܢܘܩܘܨܐ ܝܢܐ ܐܢܘܫ̈ܐ ܕܟܣܝܡܝ ܥܘܡܪܗ ܠܐ ܠ100 ܐܫܢ̈ܐ ܒܒܪܝܬܗ، ܘܢܘܩܘܨܬܪܢܐ ܐܢܘܫ̈ܐ ܕܟܣܝܡܝ ܐܘ ܥܘܡܪܢܗ ܘܕܗܘܐ ܡܚܝܐ ܒܪܝܫܝܗ. ܐܠܗ ܐܕܝܘܡܐ ܓܕ ܫܡܥܝܬܘ ܠܚܕܐ ܡܘܥܐ ܡܝܕܢ ܕܣܡܠܗ 107 ܐܫܢ̈ܐ، ܚܨܬܗ ܘܓܚܟܬܗ، ܘܗܝܐ ܓܕ ܡܚܟܝܐ ܠܢ ܥܠ ܐܢ ܐܫܢ̈ܐ ܕܐܘ ܣܝܦܗ ܕܗܘܝ ܒܬܘܪܟܝܐ. ܕܟܬܝܗ ܐܥܡܝܢܐ ܗܝܐ ܐܝ ܚܠܬܗ ܣܕܐ ܕܒܝ ܚܝܕܪܝܗ ܡܝ ܡܕܝܬ ܒܬܘܪܟܝܐ. ܘܡܝ ܡܬܚܗ ܕ10 ܐܫܢ̈ܐ ܗܘܝ ܠܗ ܥܝܫܬܗ ܒܘ ܣܘܝܕ ܘܗܘ ܐܡܪ ܠܗ ܥܠ ܥܘܡܪܐ. العمر ده كله. كيف كمالي، ܫܘܥܐ، 100. 107 ܐܫܢ̈ܐ. ܐܝ، ܐܝ، يلا، كيف، كيف. ܝܗܘ. ܝܗܘ. ܒܘܪܟܬܐ ܒܥܘܡܪܟ. ما دو، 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 دو. ܚܠܬܗ ܠܘ ܕܡܫܝܢܗ ܠܟ 107 ܐܫܢ̈ܐ، ܐܝ. ܡܥܢܬܐ ܥܝܫܬ ܐܘ ܣܦܪܒܪܠܟ، ܐܘ ܣܝܦܗ. ܐܝ. ܟܘܬܠ ܒܘܠܟ. ܘܐܗ. ܐܗܘ. ܐܗܘ. ܐܝܟܐ ܘܟ ܐܝܢܐ ܩܕ ܗܘܝ ܐܘ ܣܝܦܗ ܗܬܐ؟ ܡܕܝܕ. ܡܕܝܕ ܘܟ. ܘܘܝܠܝ. ܡܕܝܕ ܐܢܐ ܘܐܡܝ ܘܚܘܢܝ ܘܓܕܝ ܘܒܒܝ، ܠܐ ܒܒܝ ܠܐ، ܒܒܝ ܒܣܦܪܒܪܠܟ ܡܘ ܒܘܠܝ عسكري. ܐܝ، ܘܥܡܘܢܝ، ܥܡܝ ܩܫܘ. ܐܙܝܢܘ ܡܝ ܗܘܪܝܘ ܟܐܬܢܐ، ܩܘܛܢ ܚܘ ܟܘܢܐ ܢܙܝܟ ܡܝ ܟܘܢܐ ܒܡܥܪܐ، ܐܬܝ، ܟܠ ܥܡܝ ܩܫܘ. ܥܡܝ ܩܫܘ، ܟܦܪܛܐ ܕܩܢܐ. ܐܫܡܗ ܡܢܘܐ ܥܡܟ ܩܫܘ؟ ܚܢܐ. ܩܫܘ ܚܢܐ ܒܡܠܐ. ܒܡܠܐ. ܐܝ. ܐܙܝܢܘ ܟܠܟܢܐ، ܗܘ ܕܡܥܢܟ ܣܡ ܦܪ، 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 ܦܪܛܐ ܕܩܢܐ، يا رب، يا برا، ܗܐ ܫܩܠܬܘ ܚܝܕܬ، يا رب، ܕܚܝܠ ܕܝܕܘ. ܘܒܘ ܚܝܠܐ ܕܠܗ ܓܫܩܝܠܗ. ܐܝ. ܝܥܢܝ جرح ܘܠܐ ܡܚܠܠ ܠܗ؟ ܐܝ، ܩܛܝܠܗ، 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 ܡܪܦܝ ܪܘܚܗ. ܩܛܝܠܗ ܡܪܦܝ ܪܘܚܗ، ܦܪܛܐ ܕܩܢܐ، ܐܡܝܢܐ ܕܩܢܐ ܙܢ ܚܣܪܐ ܘܕܡܝܬܐ ܦܪܘ، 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 ܗܘ ܢܠ، ܢܠ ܕܝܕܗ. ܐܝ. ܐܙܝ ܟܘܢܐ ܟܝ ܬܪܬܝ ܠܫܬ، ܟܘܢܐ ܒܡܥܪܬܐ، ܟܝ ܬܪܬܝ ܠܫܬ، ܟܢ ܗܘ ܚܣܢܝܕܐ ܠܚܕܘܕܐ. ܟܘܢܐ ܒܝܢܐ ܬܪܬܝ ܠܫܬ، ܟܡܐ ܕܣܢ ܕܡܝ ܩܛܠܬܘ ܫܬܣ. ܐܡܝ ܡܚܠܨ ܠܗ ܙܠܥܝ ܘܪܕܐ، ܝܥܢܝ ܬܘܕܐ ܩܝܡܝܢܐ ܡܐ ܩܡܠܢܝ ܢܥܡܬܘ، ܝܐ ܐܚܪ، ܗܘܝܘܢܐ ܫܫ، ܦܪܩܘܢܐ ܡܐܡܝ ܘܡܚܢܘܢܝ ܘܡܢܝ. ܐܙܝܢܘ، ܟܘܢܐ ܒܝܢܐ ܬܪܬܝ ܠܫܬܢܟ. ܘܡܝ ܗܘܪܝܘ ܢܦܩܘ، ܢܦܩܘ ܓܘ ܗܓܡܝ ܥܠܝܟܘ، ܢܦܩܘܢ ܘܕ ܡܢܟ ܚܘܪ ܡܐ ܓܕܠܬ ܝܠܝ ܟܬܘܠܝ ܩܦܠܬ ܓܕܠܬ. ܘܐܢܐ ܚܝ. ܐܝ، ܡܚܟܝ ܓܠܒܐ ܛܘ ܚܠܬܗ، ܡܚܟܝ. ܝܐܠܠܗ، ܡܐ ܟܕ ܗܘ ܚܝ، ܝܥܢܝ، ܐܝ. ܐܢܐ ܩܘܕ ܡܢܟ ܚܘܪ ܡܐ ܓܕܠܬ ܕܝܕܝ، ܘܢܦܝܩܘ، ܐܝܪܥܘ، ܐܝܫܡܝܘ، ܗܝ ܙܒܢ ܕܪܘܬܢ ܟܕ ܒܟܠܡܐ، ܟܠܗ ܕܪܘܬܘܝ. يا رب، يا رب، يا رب، يا رب، ܗܐ ܫܩܠܬܘ ܚܩܢܐ ܬܡܢܝ. ܐܢܐ ܐܠܐ ܫܬܢܝ ܗܪܟܐ ܘܗܪܟܐ ܘܗܪܟܐ، ܡܕܘܕܢܟ ܘܐܢܐ ܪܥܘܬܢܟ ܘܓܒܢܢܟ ܟܠ ܡܢ. ܝܥܢܝ ܟܬܘ ܓܠܒܐ ܩܛܝܠܐ ܡܕܝܕ ܟܠܗ ܢܦܩܘ، ܝܐ. ܡܕܝܕ ܙܝܘܐ، ܙܝܘܐ، ܡܕܝܕ. ܡܢ ܘܝܢܐ ܕܐܬܢ ܡܒܠܫܐ ܒܘ ܩܛܠܘ ܚܠܬܗ؟ ܡܢ ܘܝ ܟܠܗ، ܡܢ ܘܝ ܛܝܐ ܘܝ. ܡܪ، ܐܡܝ ܐܚܢܐ ܗܪܡܙ ܝܟ ܒܥܝܢܐ. ܗܢܐ ܘܓܠܕ ܒܗܪܡܙ. ܠܐ، ܓܠܕ ܒܗܪܡܙ ܡܣܟܠ. ܘܚܢܕ ܒܣܦܪ. ܘܥܝܣܐ ܒܙܬܐ. ܐܝ. ܘܗܕܝ ܡܐ ܒܓܘ ܘܗܢܝ ܗܢܐ ܪܒܐ ܡܕܝܕ. ܐܡܝ ܚܕܬܐ ܠܟ ܘܒܨܠܘ، ܒܨܠܘ. أبداً. ܝܐ ܡܢܝܢܐ، ܝܐ ܡܢܝܢܐ. ܐܝ، ܩܝܡ، ܡܚܠܐ ܒܚܕܘܕܐ، ܡܚܠܐ ܒܚܕܘܕܐ، ܡܚܠܐ ܒܚܕܘܕܐ. ܝܠܐ، ܐܬܢ، ܐܠܐ، ܐܬܢ، ܥܒܪܢܘ ܓܘܡܪ. ܒܣ ܐܡܝ ܘܐܬܝ ܓܠܒܐ ܡܗܙܡ ܘܠܐ ܠܢܚܠܣܐ ܢܘܫܘ ܦܐܫ ܡܚܠܨܐ ܒܢܚܠ ܝܥܢܝ. ܟܠܗ ܣܦܢ ܠܢܚܠ، ܐܝ. ܐܝ. ܢܩܠܐ، ܗܢܝ ܥܙܝܙܟܐ، ܢܛܪܐ ܗܘܐ ܕܘܝ ܒܥܠܐ ܢܚܠܘ ܝܐ ܒܘ. ܠܐ، ܠܐ، ܠܐ. ܝܥܢܝ ܥܡ ܕܟܬܘܝܢܐ ܚܒܪܘܢܐ ܕܒܝ ܥܙܝܙܟܐ. ܐܝ، ܚܒܪܘܢܝܬܐ، ܦܪܛܝܝܬܐ ܘܝ. ܝܗܘ. ܐܝ. ܐܝ ܩܦܠܐ ܕܗܢܘ، ܐܝ ܩܦܠܐ ܕܗܪܡܙܝܐ ܡܩܕܡ ܡܘܚܢܘ ܣܝܦܘ ܡܐ ܩܠܥܠ. ܟܬܘ ܒܢ 10 ܓܒܪܐ، ܟܠܗ ܒܣܝܬ ܚܒܘܪܐ، ܒܓܘܠܐ ܚܒܘܪܐ. ܐܢܐ ܚܠܝ ܩܝܡ ܩܠܥܢܐ، ܩܠܥܢܐ ܡܒܠܢܐ ܠܓܘ ܒܕܠܐ. ܕܠܐ ܝܐ، ܕܠܐ ܝܐ، ܒܒܢܝ. ܩܛܠܢܐ ܬܡܐ. ܐܝ، ܐܚܢܐ ܒܗܘܪܝܘ ܢܦܩܘ، ܢܦܩܝܢܐ. ܢܦܩܝܢܐ، يا رب، يا رب، يا رب، ܩܚܪܐ ܕܡܫܝܚܘ ܠܚܘܙܐ ܘܚܕ ܕܚܝܠ ܕܝܕܘܟ. ܐܢܐ ܪܥܘܬܢܟ، ܘܐܢܐ ܕܪܘܬܢܟ، ܘܐܗܢܢܟ ܟܠܗ. ܐܠܐ ܫܬ ܗܢ ܒܢܪܓܐ ܘܗܢ ܒܣܟܝܢܐ ܘܗܢ ܒܣܝܦܐ ܘܗܢ ܒܗܢ ܬܦܢܓ ܠܬܘ. ܬܦܢܓ ܠܬܘ، ܡܐ ܟܘ ܬܦܢܓ. ܝܥܢܝ ܐܣܟܝܢܐ ܘܢܪܓܐ ܘܦܣܐ ܗܢܝ ܘܝܢܐ ܐܢܐ ܠܕܘ ܩܛܠܘ. أبداً، ܐܢܐ ܠܕܬ ܗܢܝ ܘܝ. ܐܚܢܐ ܡܕܐ ܠܐ ܢܦܩ ܡܢܝܢܐ. ܡܨܪܝܐ. ܐܬܢܐ ܥܒܪܢܐ ܝܠܗ ܒܠ، ܐܬܢܐ ܥܒܪܢܐ ܝܠܗ، ܥܒܪܢܐ ܡܫܠܬܩܝ ܒܢܝ ܕܝ، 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 ܡܚܠܨܐ. ܬܩܢܐ ܡܢ ܡܕܝܕ ܐܠܗܐ ܡܚܠܨܐ. ܐܠܗܐ ܥܒܪܢܐ ܐܒܢ ܓܘܪܐ، ܐܒܢ ܕܓܘܪܐ ܘܝ. ܩܝ ܐܡ ܡܕܝܘܝܐ ܠܐ ܩܕܝܪܝ ܕܡܕܦܥܝ، ܝܥܢܝ، ܚܕܘܡܐ ܕܝܬ ܣܡܐ ܠܐ ܥܒܪܢܐ ܕܡܝܢܐ؟ ܐܝ ܠܐ ܬܘ ܟܟܕ ܠܐ ܕܥܝܘ ܩܠܐ حرب ܡܕܝܘ. ܠܐ ܕܥܝܘ ܣܝܦܐ ܡܕܝܘ. ܡܐ ܠܐ ܬܘ ܠܐ ܟܟܕ، ܟܬܘ ܟܘܪܡܢܓܝܐ، ܬܦܢܐ ܟܘܪܡܢܓܝܐ. ܗܡܢܐ ܕܒܗܙܡ ܠܥܡܝ ܒܪ ܚܡܝܬܝ. ܬܦܢܐ ܟܘܪܡܢܓܝܐ، ܝܬܘ ܓܘܐ ܚܕܝ ܢܩܪܐ، ܘܟܟܟ ܓܢܟܐ ܫܦܪ ܡܢܐ ܣܝܠܬܘ. ܐܦܘܟ ܒܟܬܐ ܕܒܒܘܟ، ܐܦܘܟ ܒܟܬܐ ܕܒܒܘܟ. ܡܥܡܣܘ ܡܪܐ ܒܢܐ ܝܬܘ ܟܠܢ ܐܪܒܥܐ ܒܬܪܝܢܐ. ܘܝܬܘ ܩܛܝܠܐ، ܡܘ ܚܝ ܬܦܢܓܐ ܓܕܘܬܢ ܩܛܠܝܠܗ. ܡܗܠܟ ܠܗ، ܡܗܙܡ ܠܗ. ܚܝܘ ܡܘܠܒܘܠܝ ܡܫܬܘ ܕܢ 14، ܐܓܡܘܠ ܥܝܘܪܕܘ ܒܡܘܠ ܦܝܕ ܥܣܟܪ، ܘܡܪܘܠܐ ܠܚܕܘܕܐ ܡܕܝ ܕܠܘ ܦܬܟܪ، ܘܫܡܘ ܣܪܝܘ ܐܓܠܘܙ ܒܢܩܠܐ ܡܣܟܪ. ܫܘܡܘ ܥܡܘܕ ܟܬܘܐ ܒܘܫܡܘ ܡܫܝܚܘܝܘ، ܟܘܡܪܝ ܬܘܕܝܬܘ ܚܕܘܝܘ ܡܘܬܘ ܢܩܠܝܘ، ܘܕܬܐ ܟܘܕܥܝܬܘ ܚܨܘܕܘ ܨܠܡܘܝܘ، ܘܕܝܕܢ ܟܘܕܥܝܬܘ ܚܡܫܝܚܐ ܠܘܡܘܝܘ.